श्रीमद्ब्रह्मकुलाब्धिचन्द्रममलम् जाबालि गोत्रोद्भवम् श्रीरङ्गायसुदं बुधादिविनुदम् भक्त्यादि योगान्विदम् श्रीसौराष्ट्र सुभाक्षया कविकृतम् वेदान्तशीलप्रदम् श्रीरामाजपदाश्रुतम् श्रीनटनगोपालं भजेऽहं सदा। गुरुर्ब्रह्मा गुरुर्विष्णु गुरुर्देवो महेश्वरा गुरुर्साक्षात् परब्रह्म तस्मै श्री गुरवे नमः। गुरु ध्यान कारी मुन्नोकु सत् गुरु ध्यान कारी मुन्नो ಗುರು ಧ್ಯಾನ್ಕಾರಿ ಶ್ರೀ ಹರಿತನು ಸ್ಮೆನಿ ಹತ್ತಿ ಗುರು ಧ್ಯಾನ್ಕಾರಿ ಶ್ರೀ ಹರಿತನು ಸ್ಮೆನಿ ಹತ್ತಿ ತಿರುಮಂತೂದ್ವಯ ಶರಮ ಶ್ಲೋಗುನಪ್ಪೈ ತಿರುಮಂತೂದ್ವಯ ಶರಮ ಶ್ಲೋಗುನಪ್ಪೈ ಗುರು ಧ್ಯಾನ್ಕಾರಿ ಮೊನ್ನು ತೂ ಸತ್ ಗುರು ಧ್ಯಾನ್ಕಾರಿ ಮೊನ್ನು. ಹರಿರೂಪವಯಿ ಮೊನ್ನು ಧ್ಯಾನ್ ಹಾಲ್ ಹರಿರೂ ಅವಯಿ ಮೊನ್ನು ಹರಿರೂಪವಯಿ ಮೊನ್ನು ಧ್ಯಾನ್ ಹಾಲ್ ಹರಿರೂ ಅವಯಿ ಮೊನ್ನು ಹರಿರೂಪವಯಿ ಸತ್ ಗುರು ಧ್ಯಾನ್ ಕರದಿ ಹರಿರೂಪವಯಿ ಸತ್ ಗುರು ಧ್ಯಾನ್ ಕರದಿ ಸರಿಸೊಡಿ ಜೈ ಪಿರಿ ಔನಾರೇಳುವ ಸರಿಸೊಡಿ ಜೈ ಪಿರಿ ಔನಾರೇಳುವ ಗುರು ಧ್ಯಾನ್ಕಾರಿ ಮೊನ್ನು ತೂ ಸತ್. गुरु ध्यानदारी मोन्नो। పాయింపోటు సైగి మొన్ను మీ పొగ పాయింపోటు సైగి మొన్ను పాయింపోటు సైగి మొన్ను మీ తోగ పాయింపోటు సైగి మొన్ను பாய்பொடு சோ குருவன் பாயிர்பொடி பாய்போர் பாய்பொடு சோ குருவன் பாயிர்பொடி பாய்போர் పాయిపొడదీస్కర పాబును జాయ్ హరి పాయిపొడదీస్కర పాబును జాయ్ హరి గురు ధ్యాన్కారి మొన్ను తూ సత్ గురు ధ్యాన్కారి మొన్ను. කටචාර් සොග පොඩි පුල්ලෝකර කරුමුංජායි පායි පොඩි කටචාර් සොග පොඩි පුල්ලෝකර කරුමුංජායි පායි පොඩි පඩබත්‍රාරිනු පාඩියස් වෛකුණ්ඩෝ పటపత్రారిను వాడేస్వైగుండు நடன கோபால நாயகி பொயிலுவாய் நடன கோபால நாயகி பொயிலுவாய் குரு ಧ್ಯಾನ್ಕಾರಿ ಮೊನ್ನು ತೂ ಸತ್ ಗುರು ಧ್ಯಾನ್ಕಾರಿ ಮೊನ್ನು. ಆ. ಶ್ರೀಮನ್ நடன கோபால நாயகி ಸ್ವಾಮಿನುಗು ಜೈ. ಗುರು ಕಟಾಕ್ಷಂ ಪರಿಪೂರಣಂ. முதல் செல்வமாய் வந்தாள் எங்கள் வாழ்வின் ஓரங்கம்மானால் வண்ண நட்சத்திர பெண்ணே திங்களாய் எங்கள் வாழ்வில் ஒளிந்தாள். பொன்னணிந்திடும் தேவதை நாளும் ஜொலித்தாள். அழகின் இலக்கணமாய் உலகை வியக்க தலை நிமிர்ந்தாள். ஓவியம் போலே தனித்துவம் வாய்ந்தவளானாள். சௌபாகியத்தை தாங்கிடும் சிற்பமான சௌபாகியாசின் பொன்னாலே இவளும் மிளிர்ந்தாள். சௌபாகியத்தின் உருவாய் திகழும் தேவதைகளுக்கு சௌபாகியாஸ் diamond gold and silver, 18A/1, Manjanakkara Veedhi, Madurai. Gopi, మీ సంగేసి హౌడన్ సయ్యినా కోనోగు. आवडन साहेब हवा मी जील हाऊस. ಅಯ್ಯ ಭವ ಖಡ ಹಲ್ಲ ಪಡ ಬೊಟ್ಟ ಖಡ ಹದಲೈನಾತ ಬೊಟ್ಟ ಫಟ್ನಾತ ಕೋಣ ಭವ ಹೆಡತ್ತೆ. ಕಡೈನ್ ಬೊಟ್ಟ ಖಳ್ಯಾವ್ ಹೆಡಿದೆ ಕಡುಸ್ ಯಾ ಕಾಮ್ ಸಾಯಜ್ಯ ಬಹುತೊಳೆಯ ಕಾನೈಗಾರನಿ ಎಲ್ಲಸ್ಕಿ ಚೊಕ್ಕಡೈಗಾರಸ್ ಕೋನೋಗು. ಏಯ್. आसाम काय रा फिर तांदूळ चुटून निघले रायसो उंचे चोट वेळ काय होयस. ತೆಗ ಚೋಡ್ವೇಲ ಅವಡಿಯಾರ ತೆಗ ದುದೂರ್ ಗಾಮ್ ಕಾಮ್ ಅಬ್ಬಿ ಜೇಡಿಯಾರ. రే నాసాం అత్తది మరవత్త ఐకిరా. मो सिंगाड़ी आवरा दीदनु तेर कली काम करेंगन घनमका दिन्नु गौंडेंगन। ನಸಿಮ್ಮ ತಗೋ ಮೊಟ್ಟ ಮೊನ್ನೂರ ತೋರ ಸೆಂಗಾಡಿ ಅವನಾತ ತೆಲ ಪಿಸಾವತ ಐಗಿಲಿ ಜವಯ್ಯ ಅಸ್ಕಿ ಹೂನು ಹಳದ್ ಹೊಯ್ಯಾರ। विचार पडनग जिये जांदग आव। ಬೊಟ್ಟಾ ಕೊಲ್ಡಿ ಒಂಡೆ ಕಳೆಗ ಹಮ ಥೌರಿಯರ ಖಲ್ಲಿ ಜಾಡಿಯಂಗನ್। ಬೇರ ಸುಂದಾಂಬರ ಮುಜಿ ಖಳ್ಳಿ ಹಂಗ ಮೊಜೋಲ್ ಮಚಿ ಬಿಲ್ಲತ ಜುಕ್ಕು ಬೊಟ್ಟ ಸೆ। ನಸಿಮ್ಮ। ಏಯ್ ಅಮಿ ದೀದನು ಸಿಂಗದಿನ್ರ। ನಸಿಮ್ಮ ಮೊರ ಬಡಾಕ್ ಜುಕ್ಕು ಹನ್ನ ಸೆತ್ತ ಗಮ್ಮ ಬಿಟ್ಟಿ ಹೊರಾಟ್ ಥವೆ ಹಾತ್ घेर जमाईगन जेडिया मी बिहारे होई तांदू माई खाना पलटिया तू तोरा बेड़ी झुक्क हन्न सेते घम धुवेस के होरार गिर थवेसी तू बिहारे होಯ್ಯ ಜಮೈ ದಾರ್ ತಕ್ಕುನಗೋ ಮೆಂತಿಯ ಅವ್ರ ದೀದಂಗ ಖೇದ ಇಸ ಹೊಯ್ಯಾಗಿರ। ಆಸಾಂ ಅಮಿ ದೀದನು ಅವರ ಸ್ಥಿತಿ ದಾಡಿ ಹಾಲ್ ಇಸ ಹೊಯ್ಯ ಎಲ್ಲೇ ಅಮ್ಕ ಉಂಟೇನ್ ಹಾ ಜನಲುಗ ಅಸ್ಕಿದಂಗ ಅಂದಯ ಜ್ಞಾನ what ಆವ್ ಜಯಂಗ आवरा फलार खाएंगा। फलारा मोजल नहीं गिरा। मोजल से आवरा काय से बा। पूरी से पोंगल से फलार से धिड़ा मवीनो हुरका धिड़ अंडा धिड़ कंदा धिड़ से। फलार कबा तीन 10 रुपये। जगह उंटे इन फलार दे। ಮತಿ ಒಳ್ಳೆಯಗಿ ಭವ। ಹಣ್ಣುಗಳಿಗೆ ಅಂಗಳಿಗೆ ಬುದ್ಧಿಗಳಿಗೆಲ್ಲ ಮೇಲೆ ಎಲ್ಲ ಬೀಳು ಬರ್ತೀವಿ ಏನ? ಬಾವಾ ಹೊರಾಡು ಪದದ ದವ ಪಿಲ್ಲೆ ಬಿಡಿ ಅವಡೆತ್ನ ಬಾವಾ ಪಳ್ಳ ಪೊಟ್ಟೆಯಲ್ಲಿ ಪಿಲ್ಲ ತುಮುಜಣಿನ ದೇವಾ। काय बा माती घमा बिजी मरण घमा रडसन रोडरिया। भवा भवा मोर तोण मृतलवत कोण आवै मुसुना भवा। आय बाबा அவங்க லகரே துணோ आम्ही रुपो केडी रोडी जावळलेच बाबा। काय या रच्च्या हाद अब्बे घरी हाणी दौडू तुगो काय लगा संगीत तुकारा। ಅವರ ಹಾಳು ಸಂಜಿಲತ ಮುಸರಣಿ ರೋಡಾರಸಿ तुम्ही काय करणे म्हणजे कळाळी ही भवा। बाबा सांगत समारू तुम्ही वेदरची चेरी आवडवा बाबा चेरी आवडवा बाबा। ಹೊಂಗಾಜಿ ಸಾಮಣರಿಯರ तोळाना घेतून येडावी ಕಾರ धूम दकारिया। तुम्ही राहळंदू धूम देखणार तर राहतो आता आम्ही धूम देखकारिया। ರೈ ಮೊ ರಾಗ ಅವನ್ನಂಗ ಹಂಗಾರ ಅವರ ಶಾಂತಿ ಮುಂಚಾರಿ ಕಾಲ್ ಬಳ್ಳಿರುತ್ತೆ। ಇಕ್ಕೇಸ್ನ ಎಲ್ಲ ಕಾರ ಇಕ್ಕೆ ರೋಡಿ ರೋಡರಿಯ। ಚಕ್ಕ ಆಯ್ಗೋ ಬಾಬಾ ಕಾಳ್ ಪೊಡಾಕ್ಷರಾಡಿ ಜಿಯಸ್ಯ ಕಾಳ್ ಪೊಡತೋಳ ಒಂಡ ಮೊಟ್ಟ ಲಗಣ ಕಾಂಬು ಯಾಗ ಆಂಗುರ್ ಪೊಳ್ಳಿಟ್ರಿಯ ಇಶಾನದ ಹಾಯ್ ಕಾಂಬು ಬಡ ಪೊಣ್ಣಿಂ ದೀವಡ ಹೊಯ್ಯ ಕಾಂಬುಯ ಹಾ ಶಾಂತಿ ಪಾಯಿ ಹಂದಿ ಪಾಯಿ ದೀವಡ ಹೊಯ್ಯ ಭಾವ ಬೋಲ್ಡಿಯಾ ಪಣಿಯಾನ್ ಭವ ಭವ ಚೆಕ್ಕ ಐಕ್ಯಾನಿ ಅದ್ದಾಹು ದಕ್ಕಿ ತೋಣ ಆಗೇತಿ ಆಗಿ ಭವ। आई बाबा सणी पोल्डिया यग हाळीस आम्ही सांगणार होते। टक्कर्रा सांदी काय होईस क्षणम संगीत तुक्कीरा दी पायಂ ಒಂಟ ಪಾಯ್ತಿ ಹೆಡಿಸ್ನ ಮೆಂತಿರಿ ಭವ। ಅತ್ತಂಗುಡ್ ರಾಳಂದು ಗುದದೆಲ್ಲಿ ಚಲ್ನ ಭವ ವಿಚಾರ ಬೊಂಡಾಂಗ ದೀದಿನ್ ಮಡಾಂ ಅಸ್ಕಿ ಸೆರ್ಕ ಹೊಯ್ಯಾಯ್ ಮಣ ಫಲ್ಚಾ ಲೇನ್ ತೌಳೆಂಗೆ ಮಿಣಿ ಗೋಬಿ ಮೆಂತಿರಿಯ। ಅತ್ತ ದಿನ್ನು ಸೀದೆದಿ ಅವರ ಮಗಾಳ ಮುಸ್ ಹೊರಾಟ್ ಹೋದು ಆಯ್ ಭವ। ಅತ್ತ ದೀದನು ಗೋರ್ ಹನ್ಗಿರ್ ಹಾನಾನ್ರಾ ರೀ ರೀ ನನ್ಕೊಂಡಾನ್ వెడల్బది ಒಂಡ ಒಂಡ ಪಾಯಂ ಬೆಕ್ಕಿ ಹೊರಾಟ್ಕಲ್ಲೈರಾ ಇಂಗೊ ದೀದಂಗ ನೆಳು ಸೇರಾ ಕಾಯ್ ಮೆಣರೇ ಭವ ಮೆಣತ ಕಾಯ್ ನಸಿಮ್ಮ ಅತ್ತೋ ತೊರಜಲ್ ಪತರ್ ದಿಡುಸ್ ದಿವಕಾಣ್ ಕಳ್ನಾತ ಮೀ ದಿಯ ದೀಲಕ್ಕೊಂಡೆ ಅಣಿದೆ ಹೊಲ್ಲ ಅಬ್ಬರೇ ತೂ ಹಲ್ಲೆ ಮೇನಿಗ ಸಾಟ್। ಕೊಕ್ಕದಿ ಉಂಡಾಲ್ ಬೆದರ್ಚಿ ಸೀರೆ ಅವಡು ಬಾವ. ಅರೆ ತಾಂತಿ ಚೊಕ್ಕಡ್ राहदा घामली हिंडिले राहदा मी सीगिन ಹೊರಾಟ್ ಕೆಲ್ನಾಮ್ನಿ ಹವಡೆ ಆತ ತನ್ನ ಘಾಮ್ ಲೈ खाल पर राहदा म सवाना. काय भवा इसना होय्य. ಹೋದ್ ನಸಿಮ್ಮ ತಲ ಪಾನ್ ಸಾತನ ಮೆಣೆಯ ಸೆಕ್ಕ ಹೊಯ್ಯ ಹೊರಾಡ್ ಹೊಯ್ತರಿಸ ಹೊಯ್ರಿಯತ್ ಕಾಯ್ಗರ್ತ ಮುಸಿರಾಯ್ ಚೋಟ್ ಕಾಮ್ ವೆಡಸ್ಪುರ್ ಕವಟ್ಟಿಯ. गोबी बोल्लीगिन हन्नाव खल्ली आवडूस भवा. ನೊಕೊ ನೊಕೊ ಗೋಬಿ ಎಡ್ ಬೊಳ್ಳಿ ಅವನಗ ಹರಿ ಶೆಂಗಾಡಿ ಬೊಳ್ಳಿಜಿ ಹನ್ನವ್ ಖಡಿ ತೇಜ. आव हरी जयंग. उभं राहावं भितरची पातर खाल्ली आवडूस. ಹರಿ ದೀಲೆಕ್ಕು ಒಂಟೆ ಖಲ್ಯಾವ್ ಪುರಾವಸ್ಕಿ. चांदी दिडिया. ಆ ತಂಗ ಮೊಟ್ಟ ಬಜಲ್ತೆ ನಸಿಮ್ಮ ಜಲ್ದೆ ಕಳಾರಸ್ಕ್ಯಾ. कोणता बाबा? ನಸಿಮ್ಮ ಉಸಿರ ಉಂಡ ಸಿಂಗಾರ್ ಬಿಟ್ಕಿ ಮೊರ ದೊಳಾವದಿರ್ ಪೊಡೈ ತೆವಳ ತೂಸ್ ತೆರ್ಕಳಿ ಜೀಲ್ಯಾವ್. काय बाबू उंटा वाडकन अस्की चೊಕ್ಕಡ್ ಮುಜ್ಜ बेडाल बदी कुल्या ताई मी हावटी मिळी सियणी तिगच्च बेदिच्च. आम्ही रोड्या रॉट दिशानी. हाय हाय गोवा म्हणा होणा हरी चೊಕ್ಕಡ್ रोडस. ಅಸ್ಕಿ ಸರ್ಕಸ್ ಎಲ್ಲಗ ಮೆದುರ್ ಕೌನ್ ಕಲಾಯ್ಯ ಅವರ ಭವಸ್. ಕೋಣ ಗೋವಿಂದಯ್ಯ. ಮೇಯ್ ಮಗು ಭವಿ ಎಲ್ಲ ಯೋಸನ ಸಂಗೀತ ಆದಿಸ್ನ ಚೋಟ್ ಬರ್ರಿಯ. ರಕ್ತದಾನತ್ರ ಭಾವ ಮೊಟ್ಟ ಮೆಣಿಗುಸ್ ಬಾ ತು ಮಜಲ್ ರಾಗಲ್ನಾ ತಕ್ ಪತಗರಿ ಕಾಮು ಸಲ್ಲಿಡಿಯ ಹಂದಕ್ ಫೀರ್ ಪಿಳಬಿಳತ್ತ ಮುಲ್ಲಾಂ ತೋರ ಬೇಣು ಹೊರಾಟ್ ಸೇಣ ಮುಸಟ್ಟೆ. ಒಲ್ಲ ಮಡಾಮುಸ್ ಹೊರಾಟ್ ಮುಸಟನ್ ಜಾರಿಯ. आमका चक्कट घामजुळू. ಚೊಕ್ಕಟ್ ಗಮ್ಜುಸ್. अरे निघलंगे या आया तोरा मुराडी तो काय दी पुसत तू काय कराई. कोण पुसाई मी वेदरची चायंग आणि बहु राहते तेनच ना आवना मिणे. हाय हाय मी मेळी काय मेनू मेणे दी ಪಾಯಿ ಹಣ್ಣ ಬೊಡೈ ಮೇಣಿ ಮೆಣೆಯ ದೇವುದೇ ಹಾಲ್ ಸೆರ್ಕ ಉಡಿಯ ಮಿಣಿ ದೇವ್ ಹೊಲ್ಲ ಬಾರ್ತಾ ಇದು. ಚಾಲ ಜಯಂಗ. ದದಾನು ನಮಸ್ಕಾರ ತೆರ್ಕಳಿ ನರಸಿಂಹದಾನ್ ಕೋನು. ಮೀಸಿ ಕಾಯ್ ಬಜೆ. ಉಂಡ ದಾಳಂ ಭಾದ್ ಬತ್ತ ಬೆಡ್ಕಿ ಸನವ ಹರಿಯ ಮೀ ದಿಯೋ ಹೊರಾಡ್ ಕೆಲಂಜಾರಿಯ. ಬೆಟ್ಕೀಸ್ನಾ ಸೀದೆ ಜಾಸು. तुम्ही कोणी बाधा पडनांकान मी सी थोदिरिय तुम्ही जी वात्तागिरी मुसाड्यात हुज्जाय तुम्ही माये दोस. ತೀರಾ. आता मी काय म्हणतीये मिनी दीदन देकांत होय मो कळारणी तुमका कळे संगगा. ದೋ ಎಡಾದ कोण रा ಏನು कोण बा. तुम्ही कोण बा याट बिसिरिया. दो कायदा विकली जारिया. विकली जारियन हा विकत कुची खली जारिया. तेलेस काय विकली जारियो. ವಿಕ್ಕಿಲಿ ಜಾರಿಯೋ ಹಾ ವಿಕ್ಕತ್ತ ಕುಚ್ಚಿ ಖಲ್ಲಿ ಜಾರಿಯೋ. ಸರಿ ದೋ ಇರೋರ ಕಾಯ್ದಿದ್ದವ. ಮೀ ವೀದ್ರ ಮಾಡು ವಿಕ್ಕತ್ತನ ಹಾ. ಮೇಯ್ ಕಾಫಿ ಶಾಪ್ ಕೊಟ್ ಥೋಲ್ರಿಯ. ಕಾಪಿ ಅಂಗಡಿ ಥೋಳ್ರಿಯೋ ಕಾಪ್ ಪೌಳ್ರಿಯನ್ ಹಿ ರಾಂದಾಗ ಎಲ್ಲ ಬೆರಂಗುಡಿಯಂ ತುಮಿ ಗಾಡ್ ನೋವೋಗ ಎಡ್ ಬಿಸಿರಿಯಾ. आम्ही सिनेमा पडम डान्स खळर और जात पडम तुम्ही शिरांना. కొన్ని సవైరే నినా మొర కాపಿ ಅಂಗಡಿ ಮೀ ಉಂಟನ ಗೌಂಜುಲರಿಯ ಪಡಂಜಿ ಸಾತಾಗಸ್ಕಿ ವೆಲ್ ನಿ ಒಂಟ ದಿನ್ನೋ ಮೊರ ಕಾಪಿ ಅಂಗಡಿ ದೆಸ್ಸುತನೋಸ್ ಕಾಪಿ ಕಡ್ತಾ ಅವೈ ಹೊಯಾತ್ ಒಂಡದಿ ಲಿವ್ ದೈದಿಯ ಮೇಲೆ ಎಲ್ಲ ಪೆರಂಗುಡಿಂ ಸಹಿತ ಅಸ್ಕಿ ವೆಂಗಾನ ಜವಾಬ್ ಸಂಗಿ ತಾನ್ ಸಿಂಜಾಯ್ ತೆಲ್ಲಾರ್ ಹಾಂದಾಗ ತುಮೆ ಪಾಡಮು ಧುಂಗಿ ನಸರಿಯ ಮೆಣೆ ಏನ್ ಹೇ. ಹಾಯಿ. ಯಾರ್ ಒಂಡಾಲ್ ಧುಂಗಿ ನಾಸುವ ತುರಸರಾಡಿ ಮೀಮ್ಲ ಧುಂಗಿ ನಾಸುಸ್ ಆ. ಚುಚ್ಚುವೇಸನ್ ಸಂಗಾರಿ ಗೀತ್ ಪಜದ. ಧುಂಗಿ ನಾಸಿಲೆ ಕಮ್ಮಿ ಗೀತ್ ಗೌಸ್. ಹಾ. ಆ ಓಕೆಯಾ. ರೆಡಿ ಏಯ್ ದಾಗು costume makeup change ಗಿರಿ ಅವರ ಸೊನ್ ನನ್ನ ಹೊಸುಗನ್ ಬೊಳ್ಳಿಯವ. ಮಾಸ್ಟರ್. ಹೀರೋ మీ రెడీ మీకు హీరోయిన్. బొండాల్ అవరసి అమ్మాస్ తెల్లే అమాస్ అందారం చలరేస్ తమాస్ హబ్డీసియే సుందస్ గను లగస్ అయ్యో తెల్లే ముట్టో గుమ్మాను లొగాస్ మడం బొండాల్ అవరసి తెల్లే అందారము చల్లరసి హౌడే సుందోస్ లగరేసి తెల్లే ముట్టో గుమ్మాన్ లొగాస్ మడం బొండాల్ అవరసి అమ్మాస్ తెల్లే అమాస్ అందారం చలరేస్ తమాస్ హబ్డీసియే సుందస్ గను లగస్ అయ్యో తెల్లే ముట్టో గుమ్మాను లొగాస్. పురತ್ತೆ ಪುಳ್ಳಾಂಗೋವಿ ದೆಲ್ದತ್ತೆ ಕೀಷ್ಟು ಗೋವಿಂದ ಸಿಂಗ ಕೋಲ್ ಖಳ್ಳೆ ಅತ್ತತೆಗ ಟೇಸ್ಟ್ ಗೊಲ್ಲ ಸೊಗಂದು ಪಿಳೈ ಕಳ್ಳ ಪಿಲ್ಲ ಕೀಷ್ಟು ಚೊಡ್ಡ ಸೊಗಂದು ನೀ ಚೊರೈ ತೆಲ್ಲತೆಗ ಟೇಸ್ಟ್ ಕಿಷ್ಟುರಾ ಕಿಷ್ಟುರಾ ವೇಸ್ಟುರಾ ವೇಸ್ಟುರಾ ಜುಕ್ಕುರಾ ಜುಕ್ಕುರಾ ಹೋರ್ ಕಿಕ್ಕರಾ. ఉండాల్ అవరసి అమ్మాస్ తెల్లే అమాస్ అందారం చలరేస్ తమాస్ హబ్డీసియే సుందస్ గను లగస్ అయ్యో తెల్లే ముట్టో గుమ్మాను లొగాస్. ವಿದುಹಿಂಡ ಮಂದಾಗೋರು ಬೆಕ್ಕಿ ವಿರಿಂಜಿ ಕಾಯಿ ಅಂದಿತಯ ದೋರು ತೊಳ್ಳಿ ಧಮಿ ಧಮಿ ಜಾಯಿ ಅವರು ಪೊಳ್ಳಿ ಹಿಂಡರತೆನೋ ದೆಕ್ಕೆಯೋ ಸಾಯಿ ಅದು ತೊಪ್ಪೆ ಕಾಮು ನಸ್ಕಿ ಸಿತ್ತು ನಿಂತ ಕೆರಯಿ ನಿಚುನಾ ನಿಚುನಾ ಒಲ್ಚುನಾ ಒಲ್ಚುನಾ ಕಿಕ್ಕುರಾ ಕಿಕ್ಕುರಾ ಪ್ರಾಮರಾ. ఉండాల్ అవరసి అమ్మాస్ తెల్లే అమాస్ అందారం చలరేస్ తమాస్ హబ్డీసియే సుందస్ గను లగస్ అయ్యో తెల్లే ముట్టో గుమ్మాను లొగాస్ మడం ఉండాల్ అవరసి తెల్లే అందారము చల్లరసి హౌడే సుందోస్ లగరేసి తెల్లే ముట్టో గుమ్మాన్ లొగాస్. ಕಾರ್ತಿಕಾ ಡಿಸೈನ್ಸ್ ಸೊಮ್ಮಂಗಡಿ ತಂಗಂ ಬೆಲ್ಲಿ ನವರತ್ನಂ ಜಾದಿಕ್ಕಲ್ ಅಸ್ಕಿ ವಿತ್ರಹಯ ಸೊಮ್ಮನ್ ತುಂಗ ಒಪ್ಪಯಧಾನು ಕೆರಿದೆವೆ ತುಂಗ ಒಪ್ಪಯ ಸೊಮ್ಮಣ್ಣು ಜಾದಿ ರಾಸಿಕ್ಕಲ್ ಥೊವಿ ಮುದ್ದಿ ಕೆರಿದೆವೆ ಏನ್ ಹಾತೋ ಅಸ್ಕಿ ವಿತ್ರಹಯ ಸೊಮ್ಮಣ್ಣಗೂ ಮೆರೆದ್ ತೈದೆವೆ ದೈಡ ಥೊವಿದೆವೆ ಪಳೆಯಂ ತೈದೆವೆ ಮುಟ್ಟಿರಿಯತ್ ತುಟ್ಟಿರಿಯತ್ ಸರ್ಕಗೆರಿದೆವೆ ಎಲ್ಲಗ ಅಸ್ಕಿದಗತಿ ಮೇವಿ ದೆಕ್ಕನಬಡರಿ ಅಂಗಡಿ ಕಾರ್ತಿಕಾ ಡಿಸೈನ್ಸ್ 16-225 ಚಿನ್ನಕಡತ್ತರು ಮರವರ್ಚಾವಡಿ ಲೌತೋ ಮದುರೈ 1 cell number 98 431 533 47. ಅಸ್ಕಿದಂಗ ನಮಸ್ಕಾರ. ಆಮಿ ಹಿಂದ ಸೌರಾಷ್ಟ್ರ ತಿರುಕುರಳ ಶ್ರೀದೇವಿನ ಸಾಂಜಾರಿಯ ವಾನ್ ಸಿರಪ್ಪು ಮೆನನ್ ಅಗಾಸು ಪ್ರಭಾವು ಪೌಂಚೆಯ கொடுப்பதுவும் கெட்டார்க்கு சார்வாய் மற்றாங்கே. எடுப்பதுவும் எல்லாம் மழை. చోటనయి నజ్జెత్తనయి పూస్ అస్కిరంగా ధైర్య తెల్ల సంగర్య கொடுப்பதும் கெட்டார்க்கு சார்வாய் மற்றாங்கு எடுப்பதும் எல்லாம் மழை. ನಷ್ಕರ್ಣಿಂ ನಜ್ನಾರುಗು ನಜನಾರುಗು ಆಚರಿಸಿರ್ ತೇಟ್ ಅಂಗು ಪೋಷ್ಕರ್ಣಿಂ ಅಸ್ಕಿಗೂ ಪೋಸ್ அஸ்கி போஷ்கர்ணின் அதாவது போஷ்கர்ணிம் போஷித்தல் நிறைய வளர்த்தல் ಅಸ್ಕಿದಂಗ ಪೋಷಣಗಿರರಿಯ ಕಾಯ ಪೌಸದನ ಪೋಷ್ಕರ್ಣಿಂ ಪೋಷ್ಕರ್ಣಿಂ ಅವಿಗಿನೋ ಅಸ್ಕಿಗೂ ಪೋಸ್ ಅಸ್ಕಿದಂಗ ದೇರಿ ಕೊಂಗೊಂಗು ನಸ್ಕರ್ಣಿಂ ನಜಗಾಮ್ ಕಿರತೆಗಮಳ್ಳ ನಾಸಂ ಕಿರತೆಗಮಳ್ಳ ಕೆಯ್ದನಿ ಕೆಯ್ಯ ಇಂದ ಕೆಲ್ಲಿ ಹಿಂಡರಾಸ್ ಗಾಮುರ್ ಕಾಯ್ಬಾ ನಜ್ಜೆ ತೆಗಜೋಳು ಸಸ್ಕಿಜಿಸೆ తెలో చొక్కటి సంతోషకం చేయమాసే ముఠముఠ కారం జారే ముట్ట బంగళాం జారే కొన్నికి నాత్నకి ఇష్టపడన స్నానం నరేగాయి సమారి నజ్జెత్తగమళ్ళ ಅಸ್ಕಿ ದಾನ್ ಧೆರುಂ ಚೊಕ್ಕಡ್ದೀಲಿ ಕೆಷ್ಟಂಬೊಳ್ಳಿ ದೇವು ಪಾಯಿಂಬೊಳ್ಳಿ ಅರ್ಚನೆಗೆಲ್ಲಿ ಪೂಜೆಗೆಲ್ಲಿ ಸೆತ್ತಗಮಳ್ಳ ನಜನಾರುಗು ನಷ್ಕರ್ಣಿಂ ನಜನಾರುಗು ಆಚರಿ ಫಿರ್ ಚೊಕ್ಕಡ ಆಚಾರಂಗನ್ ಸೆತಗಾಯಿ తెల్లె వెంకానికి మళ్ళ ಎಲೆ ತೇಡ್ ಹಂಗು కొన్ని వ్యత్యాస ఇలా పోస్ దిలేసే అస్కిదంగా పోష్కర్ణిం అస్కిగు పోసు ఇలా అర్థ సంగర్యం. ನಮಸ್ಕಾರ. ನಮಸ್ಕಾರ. TMS ಉಂಡ ಸಂಗೀತ ಸುಂದರ್ ಏನು ಅಯ್ಯಾನು ಮೊದಲ ಮೊದಲ ಈಗ ಮೊದಲ ಈಗಿನೂ ಗವತ ಜಾತ ಗವತ ಜಾನಾತಿಕ್ಕಂ ತಮಿಳ್ ಸಿನಿಮಾ ತುರೈಮು ಗವತ ಜಾನಾತಿಕ್ಕಮು ಉಂಡಗೀದ್ ಹದಗೀದ್ ಗೌಲೆ ಹೊಯಾತೇನು ತೂಕು ತುಕ್ಕಿಮು ಅಸ್ಕ ಪಡಮಸ್ಕ ತೆಂಗ ಗೀದುಸ್ ಮೇಗಿ ಐಕತ ಕಾಯ್ ಚೋಡ್ಲಾಗ ಗೀದು ಹ್ಯಾ ತಿಸನಿ ಅಯ್ಯಾನುಗು ಅಯ್ಯಾನುಗೂ ನೊಂಬಿ दुसरं काही ती लेस होणार पडम काही दियास क्या तिला ಲೈತಾಮುಸ್ ತಿಲಗ ಪೋಟಿಗನ್ ಧನವೆಂತಿನ ಉಂಡದನ್ನು ವೈರಾಗ್ಯಂ ಕಳ್ಯಾಸ್ ಓ ತೂಕು ತೂಕಿ ಅವೆತಿಗಾಮು ಆಹಾ ಗೀದು ಚೊಕ್ಕಟ್ಸೆ ಪಡಮು ಚೊಕ್ಕಟ್ಸೆ ಎಲ್ಲೇ ಮಾರಿ ಉಂಟ ಪಡಮ ಅವಿದೆನ್ನ ಬೆನ್ನತ್ತ ಉಂಟೆ ಉಂಟ ಉದ್ವೇಗ ಅವೆಸ್ ಗೌರ್ಮೆಂಟ್ TR ರಾಜಕುಮಾರಿ MK Thyagaraja Bahadur ಸಂಗಾಡಿ ಮನ್ಮದಲ್ಲಿ ವೆನ್ರಾರ್ ಉಂಡೋ ತೆಲೆಮಾಮ್ ಡಾನ್ಸ್ಗಳೇ ರಾಜಕುಮಾರಿ ನಂಗೆ ಬೆಟ್ಕ TR Ramanna ತನ್ನ ಡೈರೆಕ್ಷನ್ ಪಳಕಂ ತೆನ್ನ ಅವೀನು ಹೊಡ್ಯಾಸಿ ಡಗ್ಗಿದೆಲ್ಲೇ ಮಾರಿ ಪೊಣ್ಣ ಸುಮಾರು ಚೊಕ್ಕೋಟ ಹಣ ಕಾಯ್ಗಿರ್ವಾಯಿ ಕೋಣ್ ಕೆಟ್ಟಿದ್ದಿರ್ವಾಯಿ ಬಣ್ಣತೊಳ ತಂಜೈ ರಾಮಯ್ಯ ದಾಸ್ ಅವೀನು ಎಲ್ಲ ಮಾದರಿ ಉಂಟ ಖೆನಿ ಸೆಬ್ಬ ಕುಲೆ ಬಗಾವಲಿ ಮಣ್ಣತ ಉಂಟ ಖೆನಿ తెల్ల మాము ಥೊವೀನು MGR ಥೊವೀನು ಪುಲಿ ಚಂಡೈ ವಾಳ್ ಚಂಡೈ ಮಾದಿರಿ ಥೊವೀನು ಗಿರ್ವಾಯಿ ದಿರ್ವಾಯಿ ಮೆಣತೆ ಖೆನಿಯೋ ಪಯ್ಯ ಖೆನಿಯೋ ಪಯ್ಯತಿಗ ಮೇ ಮೇ ತೆಲೆಸಿ TMS ಸುಗ್ಗವಣ್ಣ ತೆಲೆ ರೆಂಜುಮ್ ರಹಣ ಜಮ್ಮಿರಿ ಉಂಚ ಸ್ಥಾಯಿ ಮುಸ್ ಗೌಣ ತೆಲೆ ಮಾರಿ ಗೀದ ಅಮೈಪು ಪೊಣ್ಣ ಮೆಣತೊಳ ಮ್ಯೂಸಿಕ್ ಡೈರೆಕ್ಟರ್ ತೆನು ಸುನೋಕ ತೆಗ ನಾವು ಜಾಯ್ತೆಲ್ಲ ತೆವಳ ಜಿ ರಾಮನಾಥನ್ ಮ್ಯೂಸಿಕ್ ನೇಯ ನೊಬ್ಬ ಮ್ಯೂಸಿಕ್ ಡೈರೆಕ್ಟರ್ ರಹಣ ಮೆದ್ದಿ ನೊಬೋದೆಂಗ ವ್ಯತ್ಯಾಸ ರಿಟೈರ್ಗಳು MS Viswanathan Ramamurthy Mulla ಪಡಂ ಅರಿಮುಗಂ ಕುಲೆ ಬಗಾವಲಿ ತೆವಳ ಅವೀನು ಅರಿಮುಗ ಹೊತ್ತವಳಸಿ ಮ್ಯೂಸಿಕ್ ಡೈರೆಕ್ಟರ್ ಅವೀನ್ ಗೀದು ಸಿಚುವೇಶನ್ ಸಂಗೀತಿಯ ಸೆಂಜುರಿ ಆಫ್ ಡೇ ಮಿನಿ ಒಪ್ಪಂದಂ ಗಿರಿನು ಲಿಖಿತ ಎತ್ತಿಗಾಂ ಫಸ್ಟ್ ಅವೀನು ಮೈಲಾಪುರಮು ತೆರ್ಕುಮಾರ ಮಾಡವೀದಿಂ ದೆಕ್ಕರಿಯಮನ TMS ಉಡನೆ ಕಾರ್ಯಪರವಾಗಿ ವಿಶ್ವನಾಥ ರಾಮಮೂರ್ತಿ ததாக் தெக்கரிய அண்ணே TMS வணக்கம் ஒரு படம் பண்ண போறோம் தனியா நீங்க தான் வந்து பாடணும்னே பேர் வாங்கி கொடுக்கணும்னே. சொல்கிறோம். మినిమం దరియ. సరిపా мен కోమనేది చొక్కటి లిక్కిలేసి వజలేదు హారసి గీత్ గౌలేదు హారసి ಒಂಟ ಗಲಮ ಚೊಕ್ಕಡ ಅವೈ ಮಿನಿ ಏನು మీ మా మాట థియేటర్స్ ఉంది హదా మీ అడికడి మేను తెలేమారి బిడ్గా ಒಂಟ ಚಾನ್ಸ್ ಅಪ್ಪಿ మా బోవరసి మిని మొన్ను లైట్ ఏమైనా MSV ಕುಚಿ ಮೆಲ್ರಿ ಅಯ್ಯ ಮೊಣ್ಣು ಹೊದೆ. ಸರಿ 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 ಬೇಗ ಬೇಗ ಎಲ್ಲಾದು ಒಂಟ ವಾರ 14 ಜಾದಗೂ ರೆಕಾರ್ಡಿಂಗ್ ಬಹುದ್ಯಾಮನ ಗೀತ್ ಗೌತಿರಿಯ கைகிதோ அநியாயம் இந்த ஆட்சியிலே ஒரு அநியாயம் இங்கே ஆண்களை பெண்கள் அடிமையாக்குவது அநியாயம். ಮತ್ತೆ இட்லி வரி சட்னி வரி பூரா அவயசாவோ தெலகீது உஸ்கியா தெலகீது மாயாவலையில் விழுந்து மதிய இழந்து தன்னை தெலகீது அவனோட டுயட் கீத் டாப் கீதும் டாப் படம் சூப்பர் ஹீனு ஹீரோயின் தெலமா உண்டன தெங்க பெய்தியா ராஜகுமாரி ஜி வரலட்சுமி அவன்கிட்ட நடிகை உடனே அவர் ராஜ சுலோச்சனாமல் ராஜ சுலோச்சனா சூப்பர் படம் குலேபகாவளி ఈక్వల్ రేంజము టిఎంఎస్ గౌణ మనత ఉండే వైరాగ్య తొలి గవ్యాసి సక్సెస్ హొయ్య వెట్రి పొందేసి இல்ல தூக்கு தூக்கி சோன் ஏறாத மலை தண்ணிலே இல்ல ஹை மாயாவலை மாயாவலையில் விழுந்து தெலுங்கு சுதீஷ் தெலுங்கு ரேஞ்ச் சர்க்கர் ஹை ரேஞ்ச் தெலமாமவின் ததமெனன் 1000 பாடல்களுக்கு வித்திட்ட படம்பா கோனே இல்ல கீத் குலேபகாவலி குலேபகாவலி 1000 பாடல்களுக்கு தூக்கு தூக்கி மி சௌந்தரராஜன் அறிமுகம் கெர்றிய இல்லக அவீன் 1000 கீது இல்லமான்றி வித்துகலை கீது படம்பா ఇదని చలేయో చలంజారియో అస్కి కడలిగిను ఉండ జునము ఇను కెన్నో ఉండ కామ్ కెన్నో మణి మినతోడాగు జుక్కు కెష్ట ముదుల్ సినిమాం చలన ఇగ్గ సులభంగా చలన రేజ్ముళ అయ్యాను హృదయ ఉండే ధైర్యము మొన్ను ధైర్యము will power మినమడన్న తెల్లే తెంగ సవై చొక్క జుక్కు చొక్కలాగర ఐకత సొంత సంతోషకను ಇಲ್ಲಿ TMS ಮಾಡತ್ತ ಸಂಗೀತ ಸುಂದರಮು ಅವಳ ಚೊಕ್ಕ ಸಿಂಗ್ಯಾರ್ ಕೊಂಡ ಮೋತಿ ಹಿಡೆಂಗ. ನಮಸ್ಕಾರ ನಮಸ್ಕಾರ. ತೇನುಂಡ ಮೂಗನ ತೆರೆರಿ ಅವರು ಉದ್ಯಾನ ಗೋ ಅಚ್ಚಗುಳ್ಳು ಸನ್ ತುಕೆ ಖೈದಿ ಅವರು ಹೈ ಹೈ ಅತ್ತ మీరు డిసైడ్ ಕಿತ್ರಿಯ ಅತ್ತಂಗಡ ಬ್ಯೂಟಿ ಫೋಟೋ ಗುಚ್ಚಿ ಕರರೆ ವೇಷಕ ಗುರಾಗಿರಿ ಅವರು ಉದ್ಯಾನ ಸಿಗಿನ ದೆರ್ವ ಉದ್ಯಾನ ಇಲ್ಲ ಸಿರಜಾವಿಪ ತೋಳು ಮಿನಿಗಿನ ದಿಡಂ ಜಾರಿಯ ಈಶಾನಿ ಉಂಡ promise. S promise. S ಅತ್ತನ ಸತ್ತಕರೆ ದೇವಜಿ ಕದ್ದಿ ಕಡೆ ಬೇಡಿ ವೇಸ್ಟ್ ಕರ್ತಂ ಸಯ್ಯ ಆಂಗು ನಸುಲುಸ್ ಮಾರಿಯ ಅತ್ತಂಗಡ ಬೇಡಿ ಕಡ್ತ ಮಿ ವೇಸ್ಟ್ ಕರ್ತನೆ ಕಾಯರ ಸುನಾವಣಿ ಬೂಸ್. ಓಹೋ ಕುಕ್ಕ ಬೀಡಿ ಸಂಜ ಲಾಸ್ಟ್ ಬೇಡಿ ಬ್ರದರ್. Me unde good day moga dharam davo paskar gaye blind man please help. Aiba pattanam tu gudesiya mood sondolte kai dekarani ba Roy ಜಾಗ ಪಕ್ಕ ಪೂರ ದಪ್ಪ ವರಸಿ ಇಲ್ಲೇ ವಡ್ಕ್ಯಾಮು ಆಟೋಮೆಟಿಕ್ ನೋ ಡಬ್ಬ ತೊದಲ ಉಡ್ರ ರಜಾ ಶನಿಯ ಆಟೋಮೆಟಿಕ್ ಏನ ಅಯ್ಯೋ ಅತಕೊಂಡ ಕೈಸ್ ಕಾ ಮೇಕಪ್ ಚಾರ್ಜ್ ಮ ಕರ್ನಾಟಕ ರಯ್ಯ ಮಮ್ಮ ನಿಚುಲ್ ರೋಷ ಮೆ ಅತಂಗುಲ್ ಕೊಂಗೆ ಚನ್ನ ಚಾ ಅಮ್ಮ ಅವ ಅವ ಕಾಯ್ ಬಾ ಹೊಬ್ಬಿನಾನು 5 ರೂಪಾಯಿ ಪುಲುಸ್ ಅಯ್ಯಮ್ಮ ಏಯ್ ಶೇಷ ರೊಂಬಿ ರಷ್ಟೋ ಹೇ ಜೀವ್ ಕಾಮ್ ಗೆ ಜೀವರಿಸ್ ತು ಗಾಮ್ ಹೆಚ್ಚಾಗಿ ಜೀವರಸ್ ಹೋಗ ಅಮಾನ್ ಜಾನೆ ಇಲ್ಲಿಸ್ನ ಮೋಸ ಲಾರಿ ದೊಡು ಮೊಡದುಕು ಸಮಯ candidate serve Karu man that is the dignity of labour ತೂ ಬಲ್ಚಿ ಖಾಯ್ ಮ್ಯಾನ್ ಅಂಗುಟ ತಂಗ ಬಲ್ಚಿ ಅಂತೂ ಖಾಣಗ ಅಂಡರ್ಸ್ಟ್ಯಾಂಡ್ ಕಾಯ್ ಬಾ ಕಾಮ್ ಗೆ ಖಾತಾ ಹವನ್ ಸೇಯೆ ಕಿರುದ ಅತ್ತಂಗಡಿ ಲಕ ಮೇಸರ ಸೊಡ್ಡು ಬಾಬು ನಿತ್ತು ತೋರ ತೋನ್ ಚೀತಿ ಚೀತಿ ಕೋ ಚಲಸ್ ಬಾ ಹಾ ಜರೋ ಓ ಏಯ್ ಕೇಂದ್ರಮು ಇವನ ಕಾಮ್ ಖರೀದೆ ಏಯ್ ನ ನೈಟ್ ಡ್ಯೂಟಿ ಅಡೊಂಡೋಳೆ ವೇಗದ ಶೆಡ್ಡಿಂ ಜಾ ಐಡ ಅವಡಿಸ್ ಹೌದು ಚಂಗಜ ದದಾ ಮುಳ್ಳ ಬುದ್ಧಿ ಜಾರಸಿಯ ತೋನ್ ಜೈಲಿ ಅವರ A to Z CCTV systems. CCTV camera exclusive showroom. CCTV camera. Long distance monitors. Security alarm, digital video recorder, access control systems, fire alarm, audio and video door phones, தலைமை அலுவலகம் number 45, Kakkathoppu தெரு, town hall road, Madurai. நன்றி. எங்களுடன் பயணிக்க வரும் வலைவொலியில் குறும்படத்தை பார்த்து கொண்டிருக்கும் உங்களுக்கு கோடானு கோடி நன்றிகள். என்றென்றும் எங்கள் குழுவுடன் ஹம் ஹும் தும். ದೇವು ತೊಗಬೇಕಿಲೇಮಿ ಊರಿಯ ಅಸ್ಕಿದನು ಚೊಡ್ಡಾನು ಸಿದ್ದಕ್ಕಿ ಘೇರ್ ಸಡಿ ಬರಾಡು ಅವರಾಣಿ ತೆಗ ಹಲ್ದಿ ಫುಲ್ಟಿ ಚಿಲ್ರೆ ಪೊಡರಣಿ కొన్ని కేసు అబ్బరణి కాగిబ్బ తూస్ सी सोडी कन्ना. ದೇವು ತೋ ಕಲ್ನಾತೆ ಕುಣ್ಣೀಸ್ ನಿಹಿ ಎಂಗ ಸರಾಡಿ ಚೆರೆವೆಲ್ರಿ ಮೋ ಪ್ರಮೋಸನು ಅಬ್ಬರ ಉಳ್ಳ ಎಂಗ ಜಲ್ದಿ ಮೋ ಬಿಡುಗಡೆ ಹಡಿದಿರಪ್ಪ. ಜೆಳುಮುನ್ವೋ ತುಂಗ ಕಾಯ್ ಹೀನವೈ ಮೆಣಿಗಿನ್ ಕಲನಾತ ನನ್ನ ಪಿಳ್ಳ ಸೊಗನ್ ಮೊರಜವಲ್ ಅವಿಗಿನ್ ಕೈ ಕೈ ವರಂ ಮಗಿಗಿನ್ ಹಿಂಡರಾಸ್ ಹೊಯರಿ ಕಾಯ್ ಹೀನ್ ಅವಂಜಾಸ್ ಮೆಣಿಗಿನ್ ಮೊಗವೊಂಡರಗ ಖಳಾಯ್ ತೆಲೇ ವಿದಿನ್ ಹೋರಿಯ. ಎಲ್ಲ ಖೆದಾಂ ತೀನ್ ತೆನುಂ ತೆಮಾಂ ಒಂಡದೆಗ ಅಘೋರಗುನ್ನು ಸೇತ್ತೆ ಪ್ರೇದಾತ್ಮ ಏನು ಮೋಳು ಕಡೆಗಾಲ್ತಿ ವಿಧಿ ಎಂಗ ಜಗುಂಜಸ್ತ ನೀ ಮದಿಹಾಳ್ ಎನು ವಿಧಿಗೂ ಜಗುಂಜಾಸ್ತ ಮೆಣಿಗಿಣು ಪೊರುಕೆಲ್ಲಿ ಸಣಹೋರಿಯ. ಇಷ್ಟು ಹಂಸ ಮೆಣತ್ತೆ ಹಂ ಎಲ್ಲೆ ಖೆದಾಮು ಎನ ಪ್ರಚ್ಚನ ಉರುಕೆರತ್ತನ ದಿವದೆನ ಸಿಂಗಾರ್ ಬಾಲಾಜಿ ಮೆಣತ್ತೆ ಖುಂ ಎಲ್ಲೆ ಖೆದಾಮ್ ಗುರು ಹೋಯೆ ಪ್ರಚ್ಚನ ಮೊಟ್ಟ ಕೆರತ್ತನ ತಿನ್ವದೆನ ಆಟೋ ದೇಸಿಗನ್ ಮೆಣತ್ತೆ ಧೂಮ್ ಮೊಟ್ಟ ಹೊಯೆ ಪ್ರಚ್ಚನೆ ಚದುರಡತ್ತನ ಅವ ಎಲ್ಲ ಖೆದಾಮ್ ಕಾಯ್ ವಿಪರೀತಂ ಚಲಂಜಾರಿಯ ಮೆಣಿಗಿನು ಮೀಮೆಲ್ಲ ಸಾತ್ತ ಪ್ರೇಮಗನ್ ಸೇತ್ತೆ ಜಾಂದ ಬೂಳೋಗು. ರೇ ಕೈ ಕೈಕಿ ಕೆತ್ತಿಯ ಹಿಂದೆ ದಿಂಡು ಕೋಣ ಜಾಯಮಣಿ ಕಳಾರಣಿ. ತುಮಿ ತಿಸನಿ ಸಂಗನ್ ತೆಲ್ಲ ದುಸರ ಮಾದರಿ ಜೇಡೈ ಎಲ ಬಿಸಿರಿಯ ಸವೋ ಇನ್ನು ದುಸರ ಮಾರಿ ಕೆತ್ತನ್. ರೇ ಕೋಣ ಜಾಂದ ತಮ್ಮ ಮುತ್ರಾವರ್ಯರ ಮುತ್ತಂಗಾರಿ. ರೇ ಇಲ್ಲೇ ರಿಚ್ಚಾನ ಏರಿಯಾ ಇಲ್ಲೇ ಪುರ ಸೀಸುರಿ ಜನ. ಎಲ್ಲ ರಿಚ್ಚಾನ ಏರಿಯಾ ಎಗ ಸೊಡ ಎಲ್ಲೆಡೂ ಮುತ್ತದಯ್ಯಿ. ಮೀ ಕೋನ್ ಮಿಣಿದ್ದ ಕಡುಣಿಯಾ ಹಾಯೇ ಕೋನ್ ಮಿಣಿದ್ದ ಕಡುಣಿಯಾ ಅತ್ತಮ್ಮ ಮೂದ ಅವರರ ಅವರ ದೇವನ ಅವರ ಅವ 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 ಜೇಡಿ. ಇಲ್ಲ ಪುಕಟ್ ಅವ ಸಾರ್ ಹಿಂದನು ಒಳ್ಳೆ ತಿನ್ನಿಸ್ಕೊಂತೆ ಕಾರ ಸಾರ ಮುಳ್ಳ ಬೊಂಡಿ ಹಿಪ್ಪು. ಇಲ್ಲ ಥಾಮ್ ಇದರ ಮಾದರಿ ಸೇ. ಹಾಂ ಸರಿ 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 ಮುತ್ತಂಗನ್. ಸಾರ್ ಅವ ಸಾರ್ ಸಾರ್ ತೆಲೆಟ್ಸ್ ಅವ. ಒಂಟ ಕೇಸ ಅಪ್ಪಿಡಿಯ ಸಾರ್ ಸೊಡವಣ ಸಾರ್ ಸೋಡಿ ಇಬ್ಬಿರಿ ಕಾಯ್ಕಾಂತರರಿಯ ಸವ ಸಾರ್. ಲೆಸ್ಕೆ ಉಂಟ ಕೇಸ್ ಕ್ಯಾ இந்த முல்லா பணிக்கு என்ன சேனா ಸರಿ ಪೂರ ಉಂಟ ಕೇಸ್ ಕ್ಯಾ ಎತ್ತಿಯಂಗ ಸಾರ್. ನೀರಿನ ಚೊಕ್ಕ ಜಾರಸಿ ವಾಯು ಚೊಕ್ಕ ಜಾರಸಿ. ಏಯ್ police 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 ಅಯ್ಯೋ ಟಿಪ್ಪು ಸೌಂಡಲ್ಡಿಯೋ ಟಿಪ್ಪು ಸೌಂಡಲ್ಡಿಯೋ ಟಿಪ್ಪು ಸೌಂಡಲ್ಡಿಯರಾ ರೇ ஒரு ಹಾಯ ಮುಸರೇನಿರಾ ಅವರ. ಏಯ್ ಏಯ್ ಇಪ್ಪಿರಾ ಏಯ್ ಇಬ್ಬರಾ ಯಾನೋ ಇಂಗಟ ವಾಯ್ಯ ಅಜ್ಜಬಾಯ್ ಏ ಅದಾವದು ಏಯ್ ಅತ್ತ ಸವರ ಉಂಟು ತೆರ್ಚಿ ಆಯ್ರಾ ಇಬ್ಬರ ಇಪ್ಪಿ ತುಕೋರ. ಏಯ್ ಅಜಿತ್ ಕುವರ ಧೂಮ್ ತೂ ಸೌಂಡಲ್ ಜಾರಿಯ ನೀ ಸೌಂಡನ ಬಾ. ಇಬ್ಬರ ಇಬ್ಬರ ಅವರ ಚವರ ಚವರ ಓಂಡ್ರ ಇಲ್ಲ ಜಡಂಗನ್ ಲಿಟಲ್ ಡಂಗನ್ ಬಿಸುವಾರ. ಏ ಆಟೋ ಎಂಗುಡು ಕೋಂತಿ ಜಿಯಾಸ್ ಕ್ಯಾ ಎಂಗುಡು ಜಿಯಾಸ್ ಸಾರ್ ಎಂಗುಡು ಜಿರಾಸ್ ಅವ ಸಾರ್. ಸಾರ್ ಎಂಗುಡು ಕೋಂತಿ ಜಿಯಾಸ್ ಕ್ಯಾ ಎಲ್ಲೇ ಮುಟ್ಟು ಸಂದು ಹೊಯದಿ ಮೂದು ಸಂದು ಕಾಯನ ಎಲ್ಲೇ. ರೇ ಪೊಲೀಸ್ ತೇರಿಯಾರ ಹಾಯ್ ಹಾಯ್ ಅವರ ಸಾರ್ ಎಲ್ಲ ಎಡು ಸೇ ಸಾರ್. ದಮೋಬಾ मोर हाल मुसर मोर हाल मिले मुसरानी पा रवा कोंदी भीतर से हम खावस कोंदी ने भीतर हवा यंग ಸಾರ್ ಅವ ಸಾರ್. ಮೊರ ಹಾಲ್ದಿ ಮುಸರನಿ ಪಾ ಸಾರ್ ಅಬ್ಬೆ ಒಂಟೆ ಕೇಸ್ ಮಿಲಿ ಜೇಡಿಯ ಏನು ಅಭ್ಯಾಸ ಮೆಣದಿ ಗುಂಡು ತೆರ್ಚಿ ಅಣ್ಣ ಸಾರ್. ಅಮ್ಮಾಡಿ ಅಪ್ಪ ಸಿನಾರಸ್ ಬಾ ಎಮ್ಮಾಡಿ ಬಿಸಂಗನ್ ಯಬ್ಬಾ ಅಬ್ಬಾ ಜವರ ಮೊರ ಹಾಲ್ದಿ ಮುಸರನಿ ಪಾ ತೂ ತೆಂಗಜ್ಜಿ ಬೆಕ್ಕಿ ನೀ ಎಂಗಜ್ಜಿ ಬೆಕ್ಕುಸ್. Okay sir. ಇವ್ರಿನ ಜಾತಿ ಇಕ್ಕ ಮೊಡ ತಪ್ಪುರಾ. ಅಯ್ಯೋ வீதிர் முத்தத்தை மொட்டை நியூசன்ஸு தியால்தி தினம் அவங்க தெருமாரியம் ಹುಡರಿಯ ಬರಾಡು ಮುತ್ತರಿಯ ಮೊಟ್ಟ ತಪ್ಪು ಸಂಶಯ ತೆಗ ಹಲ್ದಿ ಎನ್ಕೌಂಟರ್ ಗತ್ತಂಲ ವಾಯ್ಬು ಸೇತೆ. I ಕೇಸ್ಯಾ ಎಸ್ಸೆ ಸುಡ್ಕರ್ಸ್ ಮಂದಿರಿಯ ಜೇಡಿಯರ ಕೆಸರ ಮೊಜ್ಜಾನ್ರ ತೂ ಕಗರ ದಕ್ಕರಿಯ ಇವ್ರು ನಿಗುಣ್ಣರ ಎನ್ಕೌಂಟರ್ ಕರನು. ಕೆರೆ ಕೆತ್ತಿ ಜಾಂದ ಅಂಗ ಕಾಯ್ರ ಜಿಯ ಜಾರ. ಅಯ್ಯೋ ಉತ್ತರಿಲಕ್ಕೂ ಸುಟ್ಕೆತನ್ನ ಮೀ ಕಾಯಿ ಕೆರಂಜಾರಿ ಮಣಿ ಕಲಾರ್ನಿನಾ. ಅಡ ಉಂಟಾಲ್ ಬಿಡ್ತಾನ್ರೆ ಮುತ್ತೋರೆ ಥಾಮ್ ಸುಟ್ಕಣ್ಣನ್ರ ते बोलो அவங்க ಚೀಂದಗ ಒಂಡೇಸ್ಕನ ಹಿಬ್ರೋಡಿ ಏ ಗುಂಡಮೋ ಖಳಿಕತ್ತನ್ರ ತಿಸನಿ ಮೇನಿ ಹವರಿರ. ಅಯ್ಯಯ್ಯೋ ತೋರವ ತಾಮು ಪೀಡು ಪೊಡತ್ತೆ ಎಡುಮೋ ಪೋಟ್ಕವಳೆಲೇಸೆ ತುಮಿ ಬೇರೆ ಗೋರ್ ಅವರ. ಒಂದೇ ಗುಂಡುಂ ಖಳಿಕತ್ತಿಯ ಮನದಿ ನಿಚ್ಚ ಉಂಡ ಗುಂಡು ರಾಯ್ನ ಕಾಯ್ ಕರತ್ತೆ. ಅಯ್ಯಯ್ಯೋ ತುರ ಮೈಂಡ್ ವಾಯ್ಸ್ ಮೋ ಐಕಯ್ಯ ಮೊಗಮ್ಲ ತುರ ಮೈಂಡ್ ವಾಯ್ಸ್ ಐಕಯ್ಯ తెల్లేరు హంద ఒంట డుపాకి ఆరు కొట్టెన్నారు హాయి. అయ్యో ఉండే నవరసంగన్ సేప. అయ్యో తెల్ల నవరసంనా అబ్బది బే మెనరాస్నా. Hi hi mees బా మచ్చి సంగతి అబ్బా. కోణ తొంజతమని యోసనకి నాతో అబ్బది బే కెరరాస్నా అవ్వ. అవో ఏంగన్ అల్లు అవో కల్లసే కల్లసే అవో అవో. అయ్యో అవో సార్ తెగుడు నీ sir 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 ఎలా ఏడ్సే సార్. ఏయ్ అవరా సార్ అవరా ఎల్లాడు సార్ అవరా సార్ ಸರೆಂಡರ್ ಹೋಗ್ಯವೇ ಸರ್. ಎಲ್ಲದಾ ಗ್ರಹಣ సార్ ఆమె చీందను సంగనాథ ఔర్య సార్ గుమ్మ వెక్కండి సార్. ಏಟು ಕಾಯಿ ಬಾ ಗರ್ವಾಯಿ ಎಂಗ ವಾಡಮು ಜೇಡಿಯಂಗ ಸಾರ್. ಇಸೆಯ ಸಂಗರಿಯ ಹಾಯ್ ಸಾರ್. ಏಯ್ ತುಮಿ ಚೀಂದನು ತುರ ನಾವು ಅಡ್ರೆಸ್ ಏಟು ಲಿಕ್ಲ ಬಾ. ಓಕೆ ಸಾರ್. ಅವರ ತುರ ನಾವು ಕಾಯರ ಮೊರ ನಾವು ರೆಡೋ ಸಾರ್. ಕಾಯ ರೆಡಯ ಹಾ ಸರ್ ರೆಡೋ. ಇಸನಿ ಉಂಡ ನಾವು ಹಾಯ್ ಸರ್. ತೋರ ನಾವು ಕಾಯರ ಮೊರ ನಾವು ಪೊದರ ಸರ್. ಕಾಯ ಪೊದರಯ ಕಾಯ್ರಾ ಪೊದರಮಣಿ ಉಂಡ ನಾವ್ರಾ. ಹಾ ಸರ್ ಮೊರ ನಾವು ಪೊದರ ಸರ್. ಎಲ್ಲೇ ಉಂಡ ನಾವ್ರಾ. ಹಾಯ್ ಸರ್. ತೋರ ನಾವು ಸಂಗಿರ ಮೊರ ನಾವು ಸಾರ್ ಮೊರ ನಾವು ಸಾರ್. ಸಂಗಿರ ಕಾಯರ ತೋರ ನಾವು ಮೊರ ನಾವು ದುಂಡ ಸಾರ್. ಕಾಯ ಗುಂಡಯ್ಯ ಕಾಯರ ಮೊರ ದೋಸ್ಕರ್ ಗುಂಡ ದೌಸ್ ಮಣಾರಿಯರ ನೀ ಸಾರ್. ಕಿಸೋಣ್ಣರ ಸೇತು ಸಂಗರಿಯ ನಾಸ ಮೊರ ನಾವು ಆಯ್ಗೆ ಜವರ ಉಣ್ಣಿ ಇವರ್ ಪಡ ನಿಂತು ಸಂಗಾರಿಯ ಅತ್ತ ಕಳಾನ ಸರ್ ಫಲ್ಚ ಇವರ್ ಪಡೈ ಸರ್. ಏಟು ಕಾಯ್ ಸಂಗೀತ ಹಾ ಸಂಗೀತಯಾ ಸರ್. ತುಮಿ ತೀಂದನು ಚೊಕೊಡ ಈಗಲುವ ಸರ್ಕಸ್ ಸರ್. ಒಂದು ಸೊಲಬಾರ್ 9 ಮಣಿ ಸರ್ಕಸ್ ಸರ್. ತುರ ಗೇರಾವೆ ಸರ್ಕಸ್ ಸರ್. ತುಮಿ ರೆಡಿ ಗಂಡ ಹಣ circus sir. Circus yeah okay sir. ಈ ಕೋಣ ಸರ್ ಒಣ್ಣಿನ ಹಿತ ಗ್ಯಾಸ್ ಕೊಣಗಿ ಗೆರಿದ ಎತ್ತಿಯ ತುಂಗ ಆಂಗು ಪೂರ ಮೂಳೆ ಸಾರ್. ಮಗ ಅಸ್ಕಿ ಬಕಟ್ ಮೂಳೆಸ್ ಬಾ. ಅವ ಸಾರ್ ಇಲ್ಲ ಗ್ಯಾಸ್ ಕೋಣೆಗೆ ಮೊಡಗೆತ್ತಿ ಹಂಗ. ಅವ ಸರ್ ತೋಡ ಸರ್ಪ್ರೈಸ್ ಯಾ ವಿಷಯ ಸಾರ್. அடுத்தடுத்து அவ சார் பொருள் தரங்கன் ராய் மோல் ஞாபகம். ಈಸಾಮು ಚೆಮಿನಿ ಖಲ್ಲಯ್ಯ ಚೊಕ್ಕಟ್ ರಾಯ್ ಸವ ಸರ್. ಅಸ್ಕಿಯೋ branded sir life long ಅವೈ sir ಅವ ಸರ್. ಕಾಯೋಣ ಅಂಗುದೆ ಕಾಣಿ ಚಿಲ್ಲರೆ ಗ್ಯಾಸ್ದಲ್ಲಿ ಹಿಂಸೆಗೆ ತರಾಸ್ಪ ಇಲ್ಲ ವಾಚಿ ಬೇರೆ ಸರ್ಕ ದಮರೆ ಸರ್. ಕಾಯನ ಸೊಲೋ ಅಯ್ಯ ಜೇಂಗಂದ್ಯಾ ಸರ್. ಪ್ಲೀಸ್ ಬಾ. ಓಣದಿಗಿರಿ ಇಲ್ಲ ಗ್ಯಾಸ್ ದೇರಿ. 34 હોયાના sir. ఆవేనా ముల్లా case తెరయ్యామని చేయంగాను. કોણ બા ಕಾಯಿ ಇವರು ಪೊಲೀಸಸ್ಗೆ ಅವರಾಜಿ ಉಣ್ಣೇಣಿ भितरू रेडाक बी बोवे आणि बोली आवो. तुम्ही ना रेडा कोण बाय कामली आऊ ना आम्ही तुकले आऊ ना. तिकिच्चर तेगा तुकिले आवो. ఎలా तुकले आऊ सेल हो. काय ಬಾಯಿಲೆ యో ఏటు కాయనా ಇಲ್ಲ ಕೈಗೆ ಅಣಿ ತೆಕ್ಕಡ ರಾಶಿ. ಓ కొన్ని ಇವರು ಪಡಾರೇನಿ ಸರ್. ಅಡ್ರೆಸ್ ಎಲ್ಲಸ್ನಾ? ಎಲ್ಲೇ ಅಡ್ರೆಸ್ಸು ಸರ್. ಕಾಯನ ಸೊಲವಣ ತಿಕ್ಕಂ ಆವ ಅವನದಾಗ ಸೇಗೆ. ದಿವದಾಗ ಘರ್ ಇಲ್ಲೇ ಸರ್. ತು ಫಡೆ ಬಿಜ್ಜಯಿ ನೀವು ಜಾಣ ಗುರು. ಪಡುವ ಸರ್. ಬೇ ಗುಮ್ಮ ಕೋನ್ ಬೇ. ಕೋನ್ ಸರ್ ಕಾಯ್ ಇವರ್ ಸರ್? ಕೊನ್ನಿನಿ ತುರ ಬೆಡಾಗ್ ಬೇಕಿಲ್ಲ ಅವ್ರಿಗೆ. ತಿಸೆನಿಯಾ ನಾವು ಕಾಯ್ ಸರ್? ಪೊದರಾಗ್ ಬೋ ಬೇ. ಕಾಯೋ ಪೊದರಾಯ ಸರ್ ಬೊವತ್ತ ಮುಸುನ ತುಕ್ಕುಳಿ ಅವು ಸರ್. ಯೋ ಏಟು ಆಮಿ ಕೋಣ. तुम्ही लंबा फटिया सर. ಸೀಳುವ ಸರ್ ತುಮಿ ಮಯ್ಯ ಪೊದರೋ ಇಲ್ಲೇಸ್. ಅಡ ಹದಾಮದು ಹಂಗ ಚೊಕ್ಕಡೆ ಚಟ್ಟಿಯಬ್ಬ. ಛೇ ಹಾಯ್ ಸರ್ ಅವ ಸರ್ ಸಿನಿಮಾದಾಗ ಘರ್ ನಿಲ್ಲಿಸಿದಿ ಹಂಗ ಸಿನಿಮಾದಾಗ ಘರ್ ಇಲ್ಲೇ ಸರ್. ಕೊಮ್ಮ ಕೋನ್ ಬಾ. ಕಾಯ್ ಪಜೆ ದುಂಡೋ ಮೆಣಿಗಿನ ಕೊಂದಿ ಸೇತೆಯ. ದುಂಡಾ ಮೆಣಿ ಅವನ ಪೊರುಳು ಸೇತೆ. ಎಲ್ಲೇ ಮಿಳ್ಳಿ ಹಲ್ಲಿ ಅವ ಚೇಂಗನ್. ಎಳ ತುಕಿಲಿ ಅವುಸ್. तुम्ही सांगे ದುಂಡಲ್ಲೇ ಸರ್. ಅಲ್ಲಿ ಅವಡಿಯಾ ಸರ್ ಹಂಗ ಚೊಕ್ಕೋಡೆ ಚಟಿಯಾ ಸರ್. ಮೀ ತೆವಲಾಗ ಹೊಡೆಯ ಒಂಟದಾಗ ತೋರ್ಮಲಿ ಸರ್ಕಣಿ ಜಾಯ ಜಾ. ತೆನು ಸರೆಂಡರ್ ಹೇತರುಜಿ ಶೇಂಗೆ ಅವೇನಾ? ಸಾರ್ ಟೈರ್ಡ್ಗನ್ ಸೇ ಸರ್ ಒಳ್ಳಗೈಲಾನ್ ಖಡ ಸರ್. ತು ಬಡ ಫನ್ನಿಗೂ ಅಮೃತ ಸುವಿತಮು ಲಡ್ಡು. ಸಾರ್ ಎರಡೂ ಸಾರ್ ಬಿಸಿ ಹೋದೆಯ. ಈಸಾ ಅಂಗಡಿಮು ಚೆವಿನಿ ಬೇರೆ. ಸಾರ್ ವೆಗ ಸಾರ್ ವೆಗ ಸಾರ್ ರಾಗ ಒಳ್ಳಂಗ ಸಾರ್. ಸಾರ್ ಎಲ್ಲೇ ಸಾರ್ ತನ್ನ ಲಿಕ್ಕಿಲಿ ಹೋದೆ ಗೇರು దేవుడు ఎడవో. ಕಾಯ್ ಸಾರ್ ಕಾಯ್ದು ಪ್ರಚನೆಯ. ಸಣಿಯ ತುಮಿ ಸಂಗೆ ನಾವು ಕೊಂಡಿದ್ದನು ನೇಣ ತೆಲ್ಲಪುರ ಅವನ ಜಮಾನು ನಾವು ಸಾರ್ ತೆಲ್ಲೇ ಮಗ ಕಾಮು ಉಪಯೋಗ ಹೋತೆಯ ತುಂಬ ಚೊಕ್ಕಡೆ ಚಟ್ರ ಸಾರ್. ಆವೇನ ದುಸರ ಕೇಸ್ ಜೇಂಗೆ. ಅಟ್ಟಂಗಟ್ಟಿ ಮೀ ಸಂಗೆ ವತ. ಹಾಯ್ ತುರ ವತ ತುರ ಬೊಂಡೆ ಸಾಯ್ಗಾರಣಿ. ಜಯಂ ದೇಯ ವಿನಾಯ್ ದೇವು ಕೋಣಕೇರಿ ಕೆಷ್ಟಮುರಿತ್ತು ಅಂಗ ಕವಟ್ಟಿಯ ಕೋಣ ನಂಜಿ ಸಂಗ್ಲತಮ್ನಿ ಕಳಾರನಿ ಬಾ. ವಿನಾಯಕ ತೂ ನೀ ಮನ ಕಂಡಿಪ್ಕ ನಮ್ಮಿ ಸೌಂಡಿಲ್ ರವೆ. ಹಾಯ್ ಅವನ ವಾರ್ಡ್ ಎತ್ತಿನಂತಲ್ಲ ಪೊಲೀಸನ್. ಹಾಯ್ ದೀದನೋ ತಿಲ್ಲ ಪೊಲೀಸನ್ ಅಂಗ ವೆಕ್ಕಿಳಿ ಕೋಟ್ ಚುಟ್ಟು ಫಿರರಸ್ಮಿನಿ ಕಳಾರಣಿ. ಹಸ್ಕಿ ತೊರೆ ಕರ್ಣ ದೇವು. ದೇವು ಎಗಸೋನು ಕೊನ್ನಿ ಪ್ರಚನೆ ನೀತ ಅವಂಗ ತೂಕ ಬಣ್ಣೋ. ಹೇ ಬುದ್ಧಿನಹಿತ್ತ ಜಳುಲ್ಲುವೋ. ಕೋನ್ ಅಮಿಯ ರಹಂದ ದೇವುನ ಸಂಗರಿಯ ಸಂಗುವ ದೇವುನು. ಅತ್ತಂಗುಡು ತುಂಗ ಕಾಯ್ ಕಾಯ್ ಬಾದಾಳ ಅಮಂಜಾರಿಯ ಮೆಣತ್ತೆ ತುಮಿ ದೆಕ್ಕಂಜಾರಿಯ. ಕಾಯ್ ಸಂಗರಿಯ ದೇವುನು ಕೊನ್ನಿ ಇವರ್ ಪೊಡರಣಿನ. ತೆಮಾಂಭಿ ಮಿಳತ್ತ ಕಾಯ್ ವಾಡ್ಮಿಣಿ ತುಮಿ ವೆಕ್ಕಿಲಿ ಜವ ತುಮಿ ವೆಕ್ಕಿಲಿ ಜವ ತುಮಿ ವೆಕ್ಕಿಲಿ ಜವ ತುಮಿ ವೆಕ್ಕಿಲಿ ಜವ. ಓಕೆ ದೇವುನು ಸೇಂಗನು. ಅವರ ಚಾನೆಲ್ ಸಬ್ಸ್ಕ್ರೈಬ್ ಕರ ವ್ಯೂವರ್ಸ್ ಅಸ್ಕಿದಂಗ ನಮಸ್ಕಾರ. வெண்ணிலாவே கேளாயோ எங்கள் கதையே வாராயோ வெண்ணிலாவே கேளாயோ எங்கள் கதையே வாராயோ வெண்ணிலாவே அகம்பாவம் கொண்ட சதியாள் அறிவாள் உயர்ந்திடும் பதினான் அகம்பாவம் கொண்ட சதியாள் அறிவாள் உயர்ந்திடும் பதினான் சதிப்பதி விரோதம் மிகவே சிதைந்தது இதம் தரும் வாழ்வே. வாராயோ வெண்ணிலாவே கேளாயோ எங்கள் கதையே வாராயோ வெண்ணிலாவே கேளாயோ எங்கள் கதையே வாராயோ வெண்ணிலாவே வாக்குரிமை தந்த பதியால் வாழ்ந்திடவே வந்த சதினால் வாக்குரிமை தந்த பதியால் வாழ்ந்திடவே வந்த சதினால் நம்பிடச் செய்வார் நேசம் நடிப்பதெல்லாம் வெளிவேஷம். வாராயோ வெண்ணிலாவே கேளாயோ எங்கள் கதையே வாராயோ வெண்ணிலாவே தன் பிடிவாதம் விடாது என் மனம் போல் நடக்காது தன் பிடிவாதம் விடாது என் மனம் போல் நடக்காது நமக்கென எதுவும் செல்லாது நம்மையும் பேச விடாது. வாராயோ வெண்ணிலாவே கேளாயோ எங்கள் கதையே வாராயோ வெண்ணிலாவே அனுதினம் செய்வார் மோடி அகமகிழ்வார் போராடி அனுதினம் செய்வார் மோடி அகமகிழ்வார் போராடி இல்லறம் இப்படி நடந்தால் நல்லறமாமோ நிலவே வாராயோ வெண்ணிலாவே கேளாயோ எங்கள் கதையே வாராயோ வெண்ணிலாவே. Thank you. Karthika designs Sommangadi Thangam Velli Navaratnam Jadikal ASCII ವಿತ್ರಹಯ ಸೊಮ್ಮನ್ ತುಂಗ ಒಪ್ಪಯಧಾನು ಕೆರಿದೆವೆ ತುಂಗ ಒಪ್ಪಯ ಸೊಮ್ಮನ್ನು ಜಾದಿ ರಾಸಿಕಲ್ ಥೊವಿ ಮುದ್ದಿ ಕೆರಿದೆವೆ ಏನ್ ಹಾತೋ ಅಸ್ಕಿ ವಿತ್ರಹಯ ಸೊಮ್ಮನ್ನುಗು ಮೆರೆದ್ ತೈದೆವೆ ದೈಡ ಥೊವಿದೆವೆ ಪಳೆಯಂ ತೈದೆವೆ ಮುಟ್ಟಿರಿಯತ್ ತುಟ್ಟಿರಿಯತ್ ಸೆರ್ಕಗೆರಿದೆವೆ ಎಲ್ಲಗ ಅಸ್ಕಿದಗತಿ ಐವಿ ದೆಕ್ಕನಬಡರಿ ಅಂಗಡಿ ಕಾರ್ತಿಕಾ ಡಿಸೈನ್ಸ್ 16-225 சின்னக்கடத்தெரு மரவர்ச்சாவடி லௌத்தோ மதுரை 1 cell number 98 431 533 48.